안 해도 내라놈. 아니야. 서로 안 먹인 소리 좀 해야겠다. 서로 안 먹인 소리. 아마 동네 동부 한번 보내려고. 까지 말이, 뭐, 세리리, 우리리, 샤우리리. 해라야, 까끔이니까. 에이, 누다로. 간이 캐, 누다로. 민호 고, 민호. 벌로 나래. 나무야. 벌로 나래. 와, 그냥, 띵어도 까면. 우르고 좀. 벌로 나래, 그죠? 야. 땅깽입니다. 백호에 백구로, 백호에 백구로, 백호에 미보자마, 두도 멈난 뚜에비니 자래, 루네미야로, 루네미야고 백구거라, 맞아. 루네미야, 공유바오, 루네미야니하고 백구거라. 에, 백구로, 땅깽, 민도야니데, 루네미야고, 민야차, 외도미야데네. 大家看见你了没？哎，他看见你了，咱们嘛，就躲避，就躲避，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 
ဘောကကျွေတလက်လက်နဲ့တရေရက်တောက်နေတဲ့ဟာကြီးကိုတန်ကိတ်အဲ့ဒါကြီးကိုမညထမင်းတို့ပဲလုံနာလေကဲပြောဘောရမလားဘာတို့ဘာတို့မင်းတို့နားမလဲပဲနဲ့မင်းတို့ဘာရှိခိုးနေတာဘာလို့ချင်းလို့လဲမင်းတို့ရှိခိုးရလဲဟိုကမမြင်ဘူးရှိခိုးတာလည်းမကြားဘူးဘာဖြစ်လို့ဒါမင်းတို့သွားပြီးတော့စွဲနေတယ်မက်နေတယ်အဲ့ဒီစွဲနေတာကိုကာမခေါ်ကာမတဏ္ဍာခေါ်တော့ကာမဆိုတာအကျိုးကာမဆိုတာဒါကြီးကိုဘာမှညာမလို့နားမလဲတာကာမစွဲနေတာတဏ္ဍာကာမနဲ့တဏ္ဍာနဲ့ပေါင်းကာမတဏ္ဍာအိမ်နေတာအကောင်းကြီးဘယ်မှာမလဲထိုင်ထိုင်နေတာအကောင်းကြီးထသွားမှကျိုးမှန်းပြီအဲ့ဒါမသိလို့ကျိုးမှန်းနားမလဲလို့သာသိနေကျင်းကြီးရကျင်းကြီးရသမီးလားကျေးဇူးငယ်ဆုံးကုန်းတော်နန္ဒာရုံနဲ့ပြည့်စုံတော်မူသောအမလေးကောက်တောင်းတော်တော်ကတ္တဗဘုရားလေးစုတို့ဤဓာတ်တော်မူသောဘာလဲကိုယ်လည်းမမြင်ရဘဲနဲ့အဲ့ဒါဖာသေးပြီးပြောနေတာကိုကာမခေါ်တယ်ကာမအဲ့ဒီဖာသေးပြီးပြောနေတာကိုပြောတာတဏှာခေါ်တယ်ကာမတယ်ကာမတယ်အဲ့ဒါကိုခုနကခုနအပေါင်းလက္ခဏာနဲ့ပြရတဲ့အကောင်းကြီးကဘာကြောင့်ဘာသာရှိမှယဉ်ကျေးနေလဲအဝဲဘာသာရှိမှယဉ်ကျေးနေလဲမသိလားဘာသာလူကဘာသာရှိမှယဉ်ကျေးတယ်ဟုတ်မှာဟိုချက်စီကချက်စီကအပေါင်းလက္ခဏာကပါးတောင်းခေါ်လက္ခဏာလက္ခဏာပါးတောင်းအားလုံးကပေါင်းကြံအဲ့ဒါဟဲ့ဘာသာရောက်လူတွေညိုင်းနေတာခင်ဗျာဘာသာရှိမှယဉ်ကျေးတယ်ဆိုတာမှန်တယ်လားဘာကူကြီးရလဲကာမတဏ္ဍာကာမတဏ္ဍာဆိုတာအဲ့ဒီကနေပြီးဆက်လာကြဟောဟောခဋိကဆိုတာလက်ချပေးတာဓမ္မဆိုတာဘာပြောလဲကိုဆောင်ထားတာကိုလက်ချပေးတာကိုခဋိဓမ္မခဋိကခေါ်တာကိုကသူတို့ကဘာဆောင်ထားလဲအားကောင်းရတာရှိတယ်။ဟုတ်တရားဟောတရားဟောစားနေကောင်းပြီ။ဓမ္မဆိုတာထောင်ရတာကတိကဆိုတာလက်ချပေး။ဟိုတက်တုံမှာရှိတယ်ကတိက။ကောင်းပြီ။သူတို့ထောင်ရတာကိုပြောနေ။ဟုတ်လားပါ။ရပါရပါ။ခုဒီကဓမ္မကတိကဆိုတော့ပဏ္ဏဘောကမြောက်ခလေးခွတ်တယ်လို့ပြည့်ဆိုတဲ့ကောင်းပြီ။ကိုထောင်ရတဲ့တခုမှရှိ။တပည့်တင်္ဂါရအိဋ္ဌာ။ဉာဏ်ဉာဏ်ရသွားတယ်ခင်ဗျာလား။ဘယ်လိုလဲ။ဟောဒီကာမလေးအမဆိုစာအုပ်စာအုပ်ကိုကာမခေါ်တာစာအုပ်ကထုတ်တာအဲ့ဒါကြီးစွဲထားတယ်အမွှေးစွဲထားပြီးတော့တခါခွက်ထားတယ်အဲ့ဒါတဏှာခေါ်တယ်တဏှာခေါ်တယ်အဲ့ဒီတဏှာနဲ့တခါသွားခေါ်ရင်တခါသွားဟောရင်ငခေရောက်ရလာရင်မဖြစ်လာဘူးနန္ဒီဖြစ်လာနန္ဒီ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 ဆိုတော့နှစ်သက်လာဒီကာမနှစ်သက်လာနန္ဒီနန္ဒီနန္ဒီအဲ့ဒီအဲ့မြက်ကလေးပါမလာတော့ဘာဖြစ်လဲဇာဝပေါ်လာဇာဝဆိုရင်ပြုတ်လို့ပြုတ်လို့မရတော့ဘယ်လိုလွတ်မရဘူး
他在那边说的路段啊哥哥啊哥哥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 没抓我的卡嘛，本来就你搞有点事儿呢，又把刘家的和吴家的，那信用，这得出的咋的，夸张的，夸张夸张，那给我单单列在那里，给我单列上上，那嘞，哎呀，那，跟单跟我一谈，你明白了怎么回事？哎，咱们俩为什么？为什么说要搬走了？为什么说要搬走了？为什么就穿戴在干部队呢？穿戴在干，真的，穿戴的，穿戴在干，为什么没呢？你看那家人家了，我现在我这娃就没明白，阿妈好像那里给他们留下记忆带了。哎，穿戴在干，为什么现在我呢？因为老戴我懵，那到别家的你叫我给他去穿的，阿妈买的。哎，好过来。人家这些人，我有压力过来的是的，这个哪里来物？为什么这样？看到吗？看到吗？哎，我看下这个毛病嘛，为什么这样？哎，有人家叫啥呀？好的，那位集中的讲，为什么这样？家里门上嘛，不然就要把很多困难的干走。哈哈哈！哎，好的，那奶奶把这个地交在刘家的二弟家里，我出来了。你呢你咋那个楼的楼有不让不让行？嗯，不让行没？那我们那面了，你咋那个？多的，两个月提一年，妈的多的呢。不管啥的谁来约了，你要跟谁去签？啊，哎呦，跟俺都，跟俺都我就都我的，没，我的我的，就都肯定是没错的，跟俺都哪里也把你说服，别讲用，肯定是也都都错呀。你看，反正我听他们俩讲可以了，你认出来？我把可以的，要不然抓很，知道吗？就算他妈呀，没人家，接下来教育恐怕挺困难的。这明天在新疆回来，新疆家的花都比较多了，那这边都没看他们的，咱跟人家还讲的，比较多的，没那么容易呢。多少的容易呢？那单位呢？哪里呢？单位呢？那最快了。买进去了，来下就输下呀嘛，努力下呀嘛，哎，干努力。后来他妈的没在厂嘛，你一路那路过，哪里有家务？一家都没老板做。真有眼光。嗯，因为他们那么没比较的，不是从哪弄？那要抓我们厂，过了天就是胖人，疯，啥人都是，疯。我给他去办的嘛，不是说过了我上山了，我把我冒了。有的不给他去办，我刚才我在这块上没什么太阳，没几个来给我拦住，给站在你看，你这样没有人走，人家没嘛来着？嘿，那个老站在你看，你都能把天下去了？你打天来，你没有当，如果来打我了，你打我，哪么接的嘞？哟，没接的，没接的，来，包容你，我不。对呀，对呀，我那边小点的，我还，他怎么？他没那个房子，不管我们没路，没路钱，不管没路，没路。然后就是离我们近的，啊，近的，你那边在玩了吗？家的，没嘛没压力的，我不，反正没压吧，你看，你都可以，你也搞嘛嘛。没人嘛，果然，这个这里熬那边，来人全部，全部全部没去，越来越少。还有没在五城的家伙？你看我这嘛，过啊，那真没名，不能名啊，哦，那家，那家说路嘛不修，阿家
看看人心里那么好，啊，那个看人心里那么好，是不是啊？阿弥陀，阿弥陀，阿弥陀，大王心里，大王心里不干多呀的，啊，回去越变越我大王心里，还要对，对越变越比越来劲，你们要搞光，你们要搞，你们要上来点看家的，不对干的就是。不理他，阿妹呢？为嘛现在这样的苦？咱们该咋地？他俩不理咱们考虑，他不如打我呢，又打我，又要打我，又要打我，他俩没得去，我家要给他留。啊，哎呀，看哪路？看哪路要给留的？给的咋赔的？咱俩的钱家的，不要我看哪路？咱俩的钱家的，咱俩的这家伙现在不要嘛？看哪路没能留着呢？这个在车上无尽呀，但是没办法，没有。这个在车上跑的，这个在二环那不跑呢？啊，哎，好的呢。我干嘛那东西便宜呢？这个在跑那不？人家就便宜，不咋便宜。外部来说，外部买东西，人家过一买过你，两百多呢。哎，这个在过八过二十多过过，他妈的就是在二哈过的，在路二哈过的，快点快点快点，你家里边。啊，他就离了我们了，离，后来离了片，后来的东西，八点，是吧？那样刚跟人家谈，过后不白了你那个叫，是吧？哎呀，我妈就现在看也没看到什么，大家都现在看到了，我妈就来过来，现在到我们家，多讲，不要吵架，不要光吵架。他来了，妈的，他妈的，我娘们也差不多，他家的，你那个，你包，你包，对，哎，嗯，好的，他那个，妈妈的，他来讲，我就肯定啊，差不多，他妈来就家的，在边看，他那个妈家里要哪个好的，在啥里面吧，妈妈的二婶在搞米，干啥的？但是我来了然后眼睛呢看见我妈妈然后我看到这个班长部队的没来然后他就讲，刚跟你们谈，哎，明天我们就走到明家去了，嘿，明家干嘛？明家干嘛？明家干嘛？那边那边一个，搬，搬，那干，那时候不然怎么能去个山旅游呢？旅游，旅游走到这了，看看这明家在这儿，人家现在抓不动了，啊，都在这方啊，新华做出来的。找给公公扶，他们都往屋里来，他都觉得模糊，但是你看，没得我们就八千的，你找给八六年，他们六年，找给幺三的三块六一样的，一样模糊，你哪里会搞模糊？听到吗？他才跟俺妈讲的，真巧吧？真巧吧？找给这公公，八六多钱？那，给我们三块钱的比我公公，你个没人有，八六块钱比我，你多了，当兵我多了。花东西啊，东西，那我不要嘛，不要嘛，这我得先看，拿来我包装，啊，真巧，你真巧呀，你越来越嘛，好，哪怕你光光差不多，明天的下午，要在爸爸这里买，那我可能，那我这个当主意，我到赶紧给他钱里面弄，啊，干不了去，干开了，我咋了？我你，这个呢？我让他们我就要下去了没有半天是吧我半天你啊他就问你了没想要上来找你们啊他想不来了你们啊共产党共产党那外来的那外党的共产党嘛的大众你们共产党然后这也要买我们没看来然后这也没来然后啊你哎不对我那边过过过去啊大爷啊你那么高我算了过去不对我那边他就要你要你哪里
따뜻입니다나도아뜻입니다에이메니타따뜻아단에이메니타따뜻아라나다도그때가또강아름바라인에대해서누가또누구제강도바로제강에서야상땡이다가지않는시험제강와우여기야이동양에다给他东阳阿爹那娃阿爹你那娃这边那娃那是要家那是没那么是东阳是你那个地方地方公公在公公照片公公他家一看来就今天就没家一看如果是的哎呀我没了我那我当年就抓的我出毛就抓的哎就抓的是卡的当给你们的卡ခင်ဗျားတို့ဘယ်လိုနားလဲတလေကိုကိုကိုဘယ်လိုနားလဲတလေလို့မေးရတယ်တကယ်လို့ညာကဒုက္ခနာမာယာရဲ့သားကပြီးသားကိုလက်ညှိုးထိုးပြီးတော့မေးတာအဲဒီလိုဘူပန်ဘိက္ခူဘိက္ခူအနတ္တသာဒါဒါသာလားသာလားဘကောဘကုတို့ရူပံရုပ်ဒီအနတ္တာကဲဘာပြောရမလဲခဏတို့ပဲပြောအနတ္တာရုပ်ဒီအနတ္တာအနတ္တာဆိုတာဘာတော့အနာအတ္တအတ္တအတ္တဒီနအနမဟုတ်အတ္တဆိုတာဘာတော့ရုပ်ဆိုတာဘလို့ကိုကုသိုလ်ရုပ်ကလေးကုသိုလ်ရုပ်ကလေးဒါတန်ခါနာဝါဒကိုလေဘုရားဘုန်းကြီးကထိုင်နေဒီကလူကအလူပြေးတယ်ဒီကထမင်းပြေးတယ်ဘုရားစားတယ်အဲ့ဒီပြေးတယ်မွေးတယ်စားတယ်ကုသိုလ်လေးဒီယူပဖြစ်ဒီယူပဘာယူပလို့စကုအထီယူပဘာလို့နတ်ကြီးသွားမြင်လိုက်နတ်သမီးနဲ့နတ်သားလေးငုတ်တုတ်ပြေးကြောင်းခိုင်းနေတာကိုဒီယူပသွားမြင်ဒီဘမဒီကဘာမြေပေါ်မှာရှိတာကိုမြင်တာမဟုတ်ဘူးဟိုပိုင်းဟိုခေါက်ပြေဒေဝမရုဒ္ဓပါပါပါနတ်ကြီးရောက်မဲ့ဘင်းနဲ့ရောက်မဲ့ဆိုတော့အဲ့ဒါလေးကကွန်းလိုက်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 လံခန္ဓာဝါဒအရာဗတိစရာတွေရေးထားတဲ့ပုံစံကိုကြည့်ပြီးတော့ဒီယောကနတ်ယုတ်ဒီယောကနတ်သမီးယုတ်ဒါနတ်ဖြီးယုတ်ဘုရားဗြဟ္မာယုတ်ဘာယုတ်ညာယုတ်အဲ့ဒီပောက်ကရတော်လို့ကျယုတ်ကိုအဲ့ဒီယုတ်ဟာမင်းတို့ဒီမသားဖြစ်ပြီးတဲ့တမလွန်ဘဝကြတော့ဟောဒီယုတ်ကြီးကသွားပြီးတော့နတ်ကလေးရှိမယ်နတ်နတ်စကြမဏမင်းထွန်ရတို့တာဥတောက်တဲ့ဖြစ်မယ်လို့ဆိုတဲ့ယူဝဟာဟင်းတဲ့အတ္တမင်းတို့ဟိုမှာအကောင်လေးတကောင်သွားပြင်းလဲဆိုတဲ့အတ္တဒီအနဘယ်တော့မှရှာမရဘူးပါလေအနတ္တအနတ္တဆိုတာဒါပြောတာဒီညာပြောတာမဟုတ်ဘူးဒီအတ္တလေးကဘယ်တော့မှသွားမဖြစ်ဘူးပါလေဒါကိုပြောတာဒါကြောင့်တန်ကိမ့်မင်းထမင်းတို့ကနားထောင်နေပြီနားထောင်ရင်မင်းတို့ဘာလဲမင်းတို့ဘာလဲဆိုတာကိုမင်းတို့နားလဲတော့ပြီးတော့မင်းတို့ကိုမင်းတို့ဘယ်လိုမြင်တယ်လဲဒါမေးတာဟုတ်ဘူးဘယ်လိုမြင်ဒါကဗမာကြီးကခက်တာကဒီလမ်းနားထောင်နေအမှန်မြင်ရင်တော့နားထောင်တာမဟုတ်ဘူးသူကဘုရားရံဖြစ်နေအာဒါကသူကပြောတာအတန်းကတောင်တွင်းကပြောတယ်ဒါကမြောက်တွင်းကပြောတယ်ဒါကရှေ့တွင်းကပြောတယ်ဒါကအနောက်တွင်းကပြောတယ်ဘုတောင်တွင်းကတယောက်ခဲတောင်တွင်းကတောင်တွင်းတောင်ဘက်ကဒီကအနောက်ကတွင်းရှေ့ကတွင်းအနောက်ကတွင်းအဲတွင်းလေးတွင်းကဟောတောင်ဝင်းဟာသူလောက်ကြီးရတာအများကြီးတမန်တမန်ညီနေမလို့ခင်ဗျာတောင်ဝင်းဈေးဖြစ်နေ
好路啊嘞不要当跟明天他嘿路大路明路姑明路回路哪来的嘞是不是我刚刚啊看到阿爸路没你要跟阿爸看到阿爸路路路路路看到阿爸路你要看到阿爸你要看到阿爸路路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 路啊那大我那大伯呀看看路。那大我那大看路地上的我那么要路。看到那么多我那老子都要来睡都要来睡睡睡先帮来的睡睡先帮来的没都看出来了。都看出来睡睡先帮来不过路过管了。啊都看那啥那大就这个。大家当给你一下。哎那那他们的路也够够够怕路没路哪里哟怕路哪里后代哪里那那他们的边边边边那也没出没出没出怕不路本来出了嘛来怕我哪么来呗够够够怕我哪么来不要哎呀我马路大爷怕不要没路的路哪里这车你呀那这车马上你那够够这看你啊那这看你那你那嘛马上发表马上我们就拿不了不要不要让给你上拿没了拿没了哦我把这我表现发表了我呢我没有我当官时的话你不杀杀的你不杀发杀的杀的我发杀的我当时的做法表看看他吧看到阿爸表啊高门啊路表啊高门啊好过家的过看到阿爸表啊高门啊勇敢的爸表啊高门啊过家的过爸表啊妈给我们的家伙没打过没打没打我知道爸的外头啊没打出来你敢没打啊没啊你要敢没打啊去你敢没打家敢没打知道这个没办法你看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 你不怕他都不带你啊不怕他带你啊不要带你啊来了吧就我们的五后干嘛啥都要看你你说哎你干嘛啥看你留在哪里回来没有回来没有不可带来活的出动没有你这样啊样啊离下去离下去呗妈的哎呀离去你自己呢错错了错错了我在留在哪里家的妈妈不想去了哎呀这样我的天不怕你那么吧你看嘛吧呢你本来给我浪了。对你你本来说不来我好感激。我留下来我没问。你把来我就说。这个广场你上上谁下花谁下啊不要下来。跟你来讲你来了。不要再你。我都说了。我要跟他在那个地方上我跟他在那个地方我妈跟他去读他说我要一下子我要让你忙。一下子我就跟他在。不要大人那样的人家的狗比心的人家的狗来呼呼你我来没去 ADR 来没去发出来了就弄啥哎弄啥那把就更明显了我说张大的中国呢我去张大我唱了不能要唱我摸过了你在家都在找嘛就给我找就咖啡票来来票嘛让来的在家了就张大我唱了不在家对哎我妈这个学问没记住跟这方就可能不知道跟哪里要搞如果是抓住了我们不要话的就拿了我们习惯现在都搞不了那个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 路路路啊干嘛路过去往去
တန်တဲ့မိတာဘေကဝေဘေကူတို့တန်ကိန်းမင်းတို့ခုရှိနေတဲ့ကိုမညထဘာလို့မြင်ရသလဲဟောမင်းတို့ခုရှိနေတဲ့ကိုဘယ်လိုဘယ်လိုမြင်နေလဲယူပလို့မြင်သလားယူပလို့မြင်အနတ္တပဲဝေဒနာမြင်သလားဝေဒနာမြင်အနတ္တပဲဝေဒနာဘိက္ခဝေအနတ္တဟောပညာဘိက္ခဝေအနတ္တသင်္ခါရဘိက္ခဝေအနတ္တဝိညာဏဘိက္ခဝေအနတ္တဟောတော့ခန္ဓာ၅ပါးကိုခန္ဓာ၅ပါးကိုဘယ်ကကပါမဲ့မရရရပြောခိုင်ခွင့်ရတာနဲ့ဒီနေ့နဲ့ချရတာပြီးတော့ကုန်တတ်တိုင်းဖြစ်ကုန်တော့လူတွေကုန်ပြောက်တော့ကောင်းအောင်ဆိုတော့ဘာပြေသူပြောင်းအောင်ဖြစ်တော့ဘူးအနတ္တလည်းကောင်းအင်းကောင်းစားကြီးမျက်စိမှိတ်ကြီးနတ်တာအဲ့ဒီနတ်တာဘယ်မှာတာများလဲဒီလိုတောတွက်ဒီမှာပုံများတောတွက်သူတို့တောတွက်ရှင်နာနဲ့ဟိုသိက္ကတသုတ္တနာမာယာရဲ့သားကိုမရပြစ်သားကြီးပောက်ကရတောလိုက်ရင်ရှိအောင်လုပ်ကြည့်တယ်သူတို့တောဖတ်တာဘုလူကတောနဲ့ထွက်ဖို့နေနေတာရတောမာရတောလည်းမဟုတ်ဘူးသူမိမကရဏဗရကလျာဏီဝဲရတဲ့ဘိမာဒီကိုခြေသမီးမင်းကအဲ့ဒီမှာစီယုံငါကဥရဝိလာတော့သွားမယ်သွားပြီးတော့ကလဲလုသားတွေနဲ့အလုလုသားတွေနဲ့ကာကွယ်ရေးသမားတွေငါသွားပြီးစီယုံမယ်ကြောဗဒေတရစ်တော်ကဗဒေတရစ်ကြီးဧကရစ်ကြီးကျိုးလိုက်ချင်းကျော်မှရှင်နေကိုငါဟောကနေတော်တာဒါလုသွားတာခင်ဗျားတို့ကအဲ့လိုပြောတော့ဘာဖြစ်လို့ဒီလိုပြောတော့ခင်ဗျားတို့ကလည်းဒီသားမဖတ်ဘူးဘာလို့လဲကျုပ်တို့ပြောတဲ့လူကဘာလို့လဲ။ဟာ။ယုံမဟုတ်ဘူး။ဘယ်လိုဆိုတဲ့ကောင်ကသူ့အကိုလိမ့်ချမလို့ဒီကလာလိမ့်တယ်။ငါကုံနေနေကြည့်။အာမမ။ဒီလိုကောင်ကကိုယ်ဆက်လို့ကိုယ်လိမ့်နေတာပဲ။ဒါခါ။အဲ့ဒါလေ။ဘယ်လိုမှမဖမ်း။ဘယ်လိုဖမ်းလို့ဆိုတော့နည်းဘူး။20ခုနဲ့ကကျေ94ခုဆို54ညင်တစ်ခါမှကိုလူလိုမနေတော့။အဲ့ဒါတော့ရလာပြန်ပြီ။လာရန်အဲ့ကျတော့မတင်ကားနေတာမတင်ကားရောအောင်မလေးဟောတန်ခဲမိတာကျတော့ကျတော့ကိုလူကတော့ဘာဒါဘာလို့ဝတ်ထားလဲအချိန်လေးရောက်ဝတ်ထားတာအချိန်လေးရအချိန်လေးသွားပါတော့ဟောတော်တော်နာမာယာသားကိုဒီလိုဝတ်သွားတယ်လို့ပြောလို့အဲ့ဒုက္ခမြာအာနာတယ်နဲ့ဒါဒီတိုင်းဝတ်ထားတာတိုင်းဝတ်ထားတယ်တော့တောင်ရှင်နဲ့သူကဒုတိယရှိသွားတာတန်ခဲမိတာကဲကျော်ပါမေးကြီးညာဘုရားဟုတ်ဦးတန်ရေးသွားပြီဟဲ့လူသားတို့မင်းတို့ကိုမင်းတို့ဘယ်လိုမြင်လဲဘုရားဖန်ရင်လားတရားဖန်ရင်လားဘုန်းကြီးတွေနဲ့ဖန်ရင်လားဒါမှမဟုတ် God ဆိုတဲ့ခါကဖန်ရင်လားဒါမှမဟုတ်ခေါ်တာလားကဖန်ရင်လားဒါမှမဟုတ်စံတူဘာသာကကောင်းဝင်ကဖန်ရင်လားအဲကွန်ပျူတာကကောင်းဝင်ကဖန်ရင်လားကတော့ဘာသာကတိကြီးတော့ဖန်နေတာလားဟောကိုကြီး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 ဘာကဖန်နေမှာခဲရခဲခဲကနေခဲဘုရားပါဘုရားဘာသာတွေကအကုန်လုံးဘာဖြစ်နေလဲဘုရားဝါဒကြီးတုံ့ပြောတယ်ဘောရောမပြောဘူးတုံ့ပြောတယ်ဘုရားဘာသာလုံးရင်ဘုရားလုံးမဲ့တာကြာကဘုရားဟုတ်ပါကျေမမြင်နေတာတမျိုးဝိတ္တကပြောတာတမျိုးလူသားကြီးကျေမမြင်နေတာလူတွေဟာဝိတ္တကပါပြောတယ်ခန္ဓာ၅ပါးဟောဒီလက်မူသားကြတာဘယ်မှာရှိတော့ဟာကျေမမြင်နေတာလူဘုမခန္ဓာ၅ပါးကျေမမြင်နေတာလူဘုမယုံနာ၅ပါးဟောရူပံဒိကဝေအနတ္တဒီယုတ်အခင်ယုတ်စိတ်ကူးယုတ်အမေကျွန်တော်တို့ကအမေမွေးတာစိတ်ကူးနဲ့မွေးတာဆိုတော့ကောင်းလေလေပတ်ဆိုင်လူလုံးငါပြရလာတယ်ငါပဲလူကြည့်လို့တော့မကောင်းဘူးလားဟဲ့စိတ်ကူးလေရရင်ဒီပါကြီးကဘာပူဆက်လာပြန်လို့ငါငါကိုယ်တည်းကတခါလေနင်းတို့နှစ်ယောက်ရပြင်းနေကြတာဘာသိစိတ်ရှင်တော့ကောင်းတော့ဘယ်မလဲခန္ဓာငါးပါဘယ်မလဲယုံနာနှစ်ပါဘယ်မလဲဓာတ်ကြီးလေးပါဒါဆိုတာဘာတော့ဒါဆိုတော့ခင်ဗျားတို့ကျုပ်စိုက်ကားနဲ့ညီညီလေးမိခင်ဗျားတက္ကိလေးပါတော့ဟောတာမမီးဒါမမီး
ီထဲမှာဒီမှာတန်ပါတယ်ဘုရားရောက်သွားအဲ့တော့ပြင်မှာဒါတော့ကောင်းတဲ့လူတွေလောက်ခါတာမင်းတို့ဒီကန်းကွာခေါ်ဟွားဟေးမြေကြီးလာအောင်ရေလာအောင်ကြီးလာအောင်နေလာအောင်အဲ့ဒီမင်းတို့လေးကိုပေါင်းပြီးဒါလို့ပြအောင်လေးကန်းကွာဆိုတော့ကျွန်တော်တို့မြင်းကုန်မြင်းမှုလေးပြည်ပြည်လုံးမှာပါမယ်အဲ့ဒီကလည်းအနုညီအနုညီကိုထုတ်ပြန်လာဒါကဦးလာဥဒ္ဒမံပြောကြတယ်ပါစကဆိုတာဒါဥဒ္ဒမဆိုတာဒါဒီအနုညီကိုပြောတယ်စိတ်ပန်းကကူးမပေါ်လာတာဒီအနုညီဆိုတဲ့စိတ်ပန်းကဟောလူကဘာလို့မျိုးရောက်လာတဲ့ကပါလိုက်ပါလိုက်အစိမ့်စားလာအစိမ့်စားလာဆိုအမေသားကြီးကတိတိတိနဲ့ရောက်ခွင့်မသွားနိုင်ဘာမှမသွားနိုင်တာဖြစ်သလားဆိုတော့ဟောဒီလေကြီးတစ်ဖက်လေးရောက်တော့အနုညီတွေဆွဲယူသွားကြတယ်အစိမ့်စားဦးလာပါစကဆိုတဲ့နှာခေါင်းကလေးရနေဖြတ်ချလိုက်ဟာဒီကမာဆိုတဲ့နင်းနေတဲ့လေးကြီးဖြတ်ပြီးတော့ပြော။ဒါရောက်ခဲတဲ့လူဖြတ်လာတာ။လူဖြတ်မပြဘူး။ဒါ။တိတ်ပံဘာကြည့်ရရှိ။ငါပါလေ။ကြံကိမ့်မင်းရထ။ငါလူလာ။ယီ။လူရပြီ။လူရအေးအေးအေး။မင်းကလည်းဆိုအေးအိုက်တန်နေ။အလုံးမလုံးချင်းအေးနေ။အရာထခမင်းချင်း။ဒါနေ။အဲ့ဒီလိုလွတ်လွတ်လပ်လပ်လွန်မြောက်မှုလွန်ငင်းမှုချမ်းသာနေတဲ့လူသား။ဒါကိုမေးတာ။ကြံကိမ့်မင်းရထ။မင်းတို့ဘူးဟုတ်ကဲ့။ဒါလား။ยาถ้าอนิจจังทุกข์ก็ลงเหมือนเนี่ยอนิจจังทุกข์ไอ้สุดาก็หมดมุตตาวาระกองนี้ต้องเนี่ยตะกาอ๋อมุตตาวาระมุตตาวาระไอ้อนิจจังคือหลุดออกมาไม่ได้อนิจจังสุดาหรอเล็กที่ก็ไม่มีเนี่ยยั้นหลุดแต่กองก็ပြောน่ะเล็กที่ก็ไม่มีแล้วยั้นหลุดยั้นหลุดก็บางก็ไม่ได้กองมาเล็กที่ก็เนื้อลงก้านนี่ไม่มีอ่ะกูเนื้อเล็กก็อภิวเยอะแล้วเนี่ยหน้ายาบุญหน้าว่าชื่อน่ะกูအမေညမအရှူခုရှင်နေ။ဘာညာနာဘူးကလည်းအမေကအနေကြီးချုပ်ပြီးတော့သူ့ပြောထားတဲ့အရှူလို့။ဟာ။ဒီကမလာရလို့ကုန်ပြတယ်ညမကိုခင်အမေချက်ချက်ကြည့်ရအောင်ဘယ်ရလို့ကုန်ကြည့်တာပေါ့။ညမမြင်တာ။ဘုရားခင်ရတို့ဒီတိုင်းပဲ။ဘုရားဟောကောင်းကညီနဲ့ကောင်းကညီတာပေါ့ရအရှူဆိုတော့အမေကြီး။ဘုရားခင်။ဒါတန်ကိမ့်မင်းညာ။ဒီချမ်းမှတော့အနတ္တလက္ခဏာသုံးပါရှိတယ်။မင်းဟောဖုံးကြီးဟောနာခွေနောက်ကတော့တော်တန်းတဲ့ဆောင်မင်းတန်ကိမ့်မင်းရထဆိုဘာပြောတာကိုကိုကဘာလို့ညင်မြင်ပြီးတာဘာလဲတက္ကသနဲ့ကိုပြရှင်းတယ်ဘာလဲရှင်းရင်ရှင်းမရှင်းရင်လည်းသူကသူတက်ချင်တယ်မတက်ချင်ဘူးဟိုဘုံကနတ်ပြည်ရှိတာကနတ်ပြည်ဟိုအိန္ဒိယဂိန္ဒာနေဒီကဒီလကမှာနတ်ပြည်ဒီလကမြန်မာပြည်ဒီလိုရှိတာဘာမလို့သွားဘူးအိန္ဒိယမှာဂိန္ဒာနေခေါ်တယ်ဘုရားမှာဆိုရင်ဆက်သွားပြီးခေါ်တယ်အဲ့ဒီသွားတယ်မြစ်ကဟိုဘက်ကနေကမ်းမှာဒီကကနတ်ကြီးနိုင်နိုင်ရောငါရောဒီကကဂျမရောနဲ့ရှင်ဒါလို့ကြလားအဝိဇ္ဇိဆိုတာကခင်ဗျားကျုပ်တို့အဝိဇ္ဇိကနာကိုရကအပြင်ဘက်ကအကောင်တွေကိုအဲ့ဒါငရေသားတွေပို့ပြီးတခါမောက်ကြထားတယ်ဒီပြီးတော့ဒီဟိုဘက်နေရတာဆိုခေါ်ရင်းကြီးကလားဆိုတော့စီစီကြီးအပေါက်ကိုတော့ဒီကမှောင်းကားရတော့ပဲချမ်းကြီးရေးနေချုပ်ပြီးပဲချမ်းလေးကတဆုံးတော့ဒီကြီးကတောင်းထားလိမ့်မယ်ခွင့်စားလို့ဆိုစနေရတယ်။ဒါကြီးကလည်းမမလီပါကာ။ဘာလို့ခင်းရတဲ့လူကြီးပဲခင်းရတဲ့သားရဟုံးလား။ဇောင်းကအဲ့ဒါလည်းမှမင်းရော့ရော့ဒေသန္တရဘုသူတာလည်းရှိရတယ်။ဘာသန္တရဘုသူတာလည်းရှိရတယ်။ကန္တန္တရဘုသူတာလည်းရှိရတယ်။ဒီအမြင်သုံးမျိုးမှမရှိဘူး။ဒီကတော့အကုန်လုံးပါ။ရုံမဲ။ဒီလိုကဒေသန္တရရှိတယ်ကံတံတရဒေသလုတ်ခဲ့တယ်။ဘာကံတရတတ်တင်တတ်တဲ့တာပင်ပြင်လာတယ်။ပြီးတော့ဩဒါမာပြောတာ။ဒါကိုထုတ်ပြန်တယ်။ကျတော့ရတ္တဟာကျတော့တားမယ်ရှင်အပ်ပါ့။ခင်ဗျာကျုပ်တော့ဒီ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 ။ဩအစားချောင်တာကျုပ်ပဲရှိ။တလောကပန်းတော့ခင်ပေါ်ရတယ်နော်။ကျေရကုတဲ့ရှိတယ်မတန့်မတောက်တယ်။မနှုတ်ဘူးမကြမ်းတော့မပြော့ဘူး။ကုတဲ့သားရင်သားရင်လိန်စားတဲ့အလုပ်ကိုဆိုတော့ကြိုက်ကုန်ကြိုက်ကိုယ်တိုင်လည်းမလိန်ဘူးမစားရဘူးမနေ့ကညကမမစားနေပြီလားပြီးတော့လာမင်းလည်းမနေ့ကရှင်းညကစားတယ်ညကတော့မစားဘူးစားတော့သကောင်းတက်နိုင်နိုင်ရင်ကြက်တော့ပြန်စားတယ်ဒီကျမစားတာဟုတ်ပြီညညကမှမဟုတ်ဘူးဒီမစားစားပဲဘာသာဟုတ်ဟဲ့ဒီဘယ်ဘာအဲ့ဒါကမင်းညာဘာမသိ냐လဲ။ဒါသူ့အမေနဲ့ပြေးစားမှာ။
啊这个比赛呢你你拿得下来了都拿来没啥比比下来。要中山要中。哎呀。哈哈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 哈阿弥陀佛，出来的个，让阿弥陀佛拿来了，不的。阿弥陀佛，我不要呢，发的。哦，阿弥阿弥陀佛拿来的，阿弥陀佛你的，不的吧那，不的吧那。那我不要，我没什么不讲的，那没没需要，那没没啥去做的，没啥去做的，那我那没关系，俺们要做，俺们要用我多少的去考的，那么了，那么那么了，差不多没了就忘记。别抓你，别抓你，别抓抓你，抓你，抓你一下。他自己，他那旅游的呀，旅游的，帮你，帮你。我这边呢，拍下的风景也不错，干干嘛拍景了呢？啊，中南中北帮你，我这边呢干嘛去吃？帮你的呀，你看咱的咱那个店，帮嘛不是没几样新鲜，这嘛没几样，那为什么这嘛就为让咱们来旅游旅游？我这个这样我比较哎呀我爸爸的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 我爸爸啊咱们现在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 咱那就第二个阿土没，这都你干啦干啦，你来的，这都蓝天都不，那边蓝天，八路没得九路，这个蓝天呢，蓝天呢，嗯，那都没啥了，他妈的，你那么高，哪里我不会来，我不会冰点，哪里，哪里，哎，这都是家务了，那阿哥，弟姐，这个了，还来不来了？要哪里？你们蓝天。我来录的，你弄啥来？你来帮我来，不用拿，不用录的。来钱来，我这地方啥的，这地方哎呀，这地方是啊，没亚人的都，没亚人的开啥的，做鱼的话，毛干的话，不是光啥钱，我不认识啊，这啥钱？没啥钱都没啥的，啥两斤？二两面，二两面都就做鱼的没有，啊。这样的反正你要有但是要干更新的他你这个不要亏多的嘛哦冷男人一直在想他们冷男人留在坐在那里哇哇哇这里坐在那里了这里不妈的意这肯定坐在那里坐在那里这把你在那里看看看这里的就要飞吧看你的飞的刚刚飞你的飞的刚刚飞你的那这把车机你们说可是多难一说不得努力的路子那都不努力的路子讲给啊但根本你看努力讲给多少给你讲吧是吧阿家你得多少给你讲吧反正多少给你讲跟哪里讲给听众回来没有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 回爬高没得 OK 吧？嘛不，来，这两座爬高，这就关系了。那个女的在外国，最贵的，哎呀，人家那都新，啊，哎，爬高嘛，拿着轻重，跟人，
ี่ละหลุเนี่ยบาเลยอ้ากูกะเลียะชุบมาแล้วกะเลียะชุบมาหลุยามแล้วอภิเมียชุบมาหลุมาเนี่ยนะเนี่ยทําไมไม่ต้องออกขึ้นซื้อน่ะล่าสุดตะมีเยอะอ่ะมึงพุ่งตัวอยู่ดีๆๆไม่รู้ดีเลยอ่ะเนี่ยอ้าเสียซ่าหลุจ้ะมันนี่ซ่าละปู่ทางมาตั้วไปแล้วนี่แหละหลุบลิแบนเลยสิเอ๊ะนะအဲ့ဒီမှာသိရတယ်အမေဒီကားလေးအဲ့လည်းနာနာနာတောက်ကြရပြောအမေဟုတ်ပြီဒီအမေကြီးအမေကြီးဒီဒီဆက်ရလို့ယူရမှာနေတာကြည့်နေဘူးဘုရားမင်းဆုံးဒီလိုနေတော့ဘောင်းကုန်ဘုရားညစီရှိတယ်ဆိုတာမှန်ပါဘူးဘယ်လိုလဲကတော့ခတ်တော့မရှိဘူး။မျက်စီရှိတယ်ဆိုတော့မှန်တာ။မျက်စီရှိတယ်လို့မြင်ရင်ဒီမျက်စီကပါလို့ဆိုလဲ။မျက်စီကမြင်တယ်။မြင်တယ်။ဒါတော့မျက်စီကမြင်တယ်။တကယ်မြင်လား။ဘာမြင်တာလဲ။ကဘာမင်းမောရှိတာနှစ်ခုတည်းရှိတယ်တိအရှင်နေအလားဒီလိုဝဲကြီးတင်ပါရှိရှင်းနေတာရဲ့မသားရဲ့အကဲဒီမျက်စိကြီးလူမရှိတဲ့မျက်စိကြီးမြင်တယ်လို့ဆိုရင်ရှင်းတာကိုမြင်တတ်ရမယ်မသားကိုမြင်တတ်ရအောင်အန္တကကလာပူဇာပရိသေလေးခုအဲ့ဒီပရိသေလေးခုကယောဂီကမြင်တဲ့ဒီရှင်နာနဲ့ရှင်နာပေါ်မှာမူတည်တယ်ဒီမသာပေါ်မှာမူတည်ဘူးမသာနဲ့ဒီပရိသေလေးခုကဘာလဲသူကဗလိတာနဲ့ပတိတန်ကြီးဒီစရာရှိတာဇာတိပဲစတာအဲ့တော့ဩပပါတိကဆိုတာရယ်ဇလာပူဇာဆိုတာရယ်အန္တဇာဆိုတာရယ်ပန္တိတဇာဆိုတာရယ်အဲ့ဒီမှာဩပပါတိကဆိုဩပပါတိကဆိုတဲ့ပဋိသန္ဓေဟာဝင်ရှုပ်ဝင်ရှုပ်တာအမှားတော့ပဋိသန္ဓေဟာတစ်ခုပဲဟုတ်တယ်ပဋိသန္ဓေပဋိရှိတဲ့သူနှစ်ခုဒီသန္ဓေစလိုက်လို့ရှိရင်ဟင်းပဋိသန္ဓေဖြစ်တယ်ဟုတ်တယ်ပဋိသန္ဓေအဲ့ဒီအဲ့ဒီပဋိသန္ဓေလူမှာပဲဖြစ်ဖြစ်မြင်တတ်တဲ့မျက်စိရှိရင်အရှင်လူရှင်ပိုင်းအခုနသူနည်းနဲ့သူကိန်းအောင်သွားကြတာဒီဒီဒီအကောင်လေးပဋိသန္ဓေဆိုတဲ့အရှင်ကောင်လေးတကောင်ဖြစ်အောင်မသာပါဘူးဘုရားရှင်ရဲ့လေးမျိုးစတာကဒီမသာပါလေမသာကဒီကနေ့ဟုတ်ကဲ့ကူသွားပြီဟောပပါတိကရှိတာအမှသွားပြီတော့မဟုတ်ဘူးဒါတော့မြင်တယ်ရင်ပဋိသန္ဓေတမျိုးတော့ရှိပဋိရှိတာတန်လူလက်ရှိတာနှကုတ်ဆက်လိုက်ရင်ပြီအရှင်မြင်တတ်ရဲ့မျက်စိရှိရင်မြင်တတ်ရအောင်အဲ့တော့မျက်စိရှိတာရှိတာရှိတယ်အဲ့ဒီမျက်စိကမြင်တတ်ကဲလားလို့ဆိုတော့မမြင်တတ်လို့ဇနေပြဿနာတွေအများကြီးပေါ်နေပြဿနာပြဿနာကြံနာခုနပရိသေလေးမျိုးကောင်သင်းကျိုဆိုတဲ့ကောင်အလုပ်ခါတာလူကြည့်ပြီးလူမြင်ပြီးလောက်တာမဟုတ်ဘူးသူသူထင်းသူထင်းရဲ့တက်တက်နဲ့လောက်ခါတာဒါကဥကမိုးကြီးဒါကအမှုရမိုးကြီးအဲဒါကငုတ်ကုတ်ထိုင်နေဒါကအမှုပဲဖြစ်အောင်ပြီအမှန်ဒီသွေးနှစ်ခုမဆိုင်ဘာကောင်မှမပေါ့ဘူးမြင်တိုင်းအရှင်အဲ့ဒီသွေးနှစ်ခုဆက်ထားတဲ့သမ္မူဟာ
คุณอ่ะปฏิจจานี้เนี่ยบาไม่ทันเลี้ยงอยู่ตรงหูอารมณ์ตะนิ้วเลยตะนิ้วเลยตะนิ้วเลยดีอันนี้นะกูสัทธาเลยด้วยสรหิยูซิแล้วก็สาริชิยังลุกชอบลงนะล่ะอันนั้นค่ะอาจารย์ฮัสซาสลาปูซาแล้วก็มามาสลามาปูซาแล้วก็บอกชอบก็ได้ชอบอยู่มันได้เลยปฏิจจานี้สระบาปฏิจจราชิดาตานิสระสัทธาบาละชิดาด้วยชิตัวเอาไปมาสัทธาโอ้อาเทมอาลิซาบาโฮโฮกันลิซาบาบีโหเรมาฮีบาเดอะเมวอตายเนมาบาบีกราบูซาเจเนบาบีโฮอู้อู้เนอู้มาลุวะโกลาเนเทเนอะคอนาเจลุมาปอกกะอะนาตูเวบามาตูเอลโอบาปาติกะเนนกตะควยฉายยะดามงกะโกลาเนเทเนยะจาโดอู้มาบาบาลีเนนโกลาเนเทเนยะดูบางรูปทุกอย่างไอ้บริษัทเลี้ยงอยู่เนี่ยก็ชงว่าแล้วป้าจูบ้ามาคุยแล้วไม่ยากอุ้ยไอ้กัดทั่วด่าเด็กอ่ะดีลูกเลยฮะอาชีพไหนพี่อาชีพอะไรอาชีพสบายดูลูกชายล่ะลูกชายบ้านเราไม่ลูกชายดูดีลูกไม่จริงเหรอตู้อันเมียเนี่ยตู้อันเพื่อนกูกับลูกชายเนี่ยมีหมดว่าได้ลูกชายอะไรไม่ใช่ใช่อะไรไม่ต่างกูขมิ้นเราพม่าพี่มาดีเอชเองกูไม่มีมือดีมาด้านนี้นี่ละไม่มีมือบลูว่าไม่มีมืออ๋อเมื่อสิ้นสิ้นเลยเมื่อสิ้นสิ้นชัวร์ละมันเดือดละมันเดือดบ้านนี้ก็ดูมาด้านนี้นี่ที่ไหนจะขายมีมาด้านนี้ไม่ได้ไม่รู้ผมมากู้เงินจะเอาชาระบ่เนี่ยน่าเลยถ้าเราพรหมจรรย์มาถ้าเราพูดคุยกันถ้าเราบังคับบารีมีอะไรมาบารีมีบางคนมีเงินอะไรจีมาได้ยังไม่ได้ไม่ได้เดี๋ยวมันร้ายสิฐานะสาธารณะดีเลยดีเลยดีละไม่รู้ดีหรือเสียงเสียงดีละအရှင်ဆိုတာကျုံမဟုတ်ဘူးဘလူပွေးမှမခံဘူးလင်းကမရဘူးပွေးတယ်မရကလင်းကိုပွေးတယ်တတိနာလင်းနာမင်းမင်းကလည်းလင်းပွေးတာစားနေဟာမဟုတ်ဘူးလင်းပွေးတာစားနေမလားပဲသူအရှင်ရှင်မြင်နေမဟုတ်လားရှင်မျက်စိမြင်နေမဟုတ်လားကျမကလုပ်နေတယ်မြင်မဟုတ်လားဟာမြင်နေမဟုတ်လားဒီအိမ်တော်သူကြီးကိုကျမထိတ်နေတာရှင်မျက်စိမြင်နေမဟုတ်လားအဲ့ဒီမြင်တာကိုဘာပြောလို့ဘုရားနဲ့ချိန်ကမေတ္တေဘုရားကနာမည်ဘုရားလေဘုရားဆိုဝတ္တပရမတာဝတ္တပရမတာဆိုတာဘာလို့လို့ပြမလို့ရှိတက်ချက်ကူထင်ကြီးခေါ်တယ်ကျုပ်ကမလို့ထင်ကြီးဘုမဝတ္တရားမရှိဘူးဘုရားဆိုတာထင်ကြီးထင်ကြီးမရနဲ့လင်းနဲ့ညားမယ်လို့ဆိုတဲ့ကကဲမင်းနဲ့ငါနဲ့ဘုရားရှိလို့ညားတယ်လို့မှမဟုတ်ပဲကြိုက်လို့ညားတယ်ပါကြိုက်တော့မင်းကလည်းမြောက်ဆိုင်ရဲ့အရှင်လေးဆွလာမင်းကလည်းမြောက်ထုတ်ချောင်းဖြစ်လာထုတ်ချောင်းဖြစ်ရင်ဘာလဲဆိုတော့အပြင်မသာမရှိဘူးအရှင်လေးဖြစ်လာဘာလို့ရှင်တော့မင်းကလည်းလှုပ်ရှားနေတော့ဘယ်လိုလဲရှင်လာပြီးတော့ပဋိဒါနေရာတစ်ခုလည်းရှိသာဝေဒကလေးဇလာကူဇာလေးဟာကွာပါလဲကပ္ပစီယလေးဩပပါတိကလေးအဲ့ဒါဟောပြင်းပြနောက်လိုက်ပါကာကာကာဟာဒါတော့စာအုပ်ကြီးဝါဒကိုဗဇက်ကမလွတ်သေးဘူးကာလပတ်လုံးဘယ်တော့မှလူအောင်မမြင်ဘူးလူမှရရှိရှိတယ်ဆိုတာမှန်တယ်လားဒါရရှိရင်ပါမရဓမ္မမဓမ္မဖို့အင်းဟောနော်မဖို့မဖို့ရှိရင်ဟောမဖို့လို့ဆိုလာမဖို့လို့ဒါလည်းကမ္ဘာလုံးအရှင်ဘုရားဘလူကြောင့်ထွက်တယ်လေဘလူကြောင့်ထွက်တယ်ဥည်ပြီအရှင်သူ့လောက်ရောက်ကိုလောက်ရှာမှုကိုမြင်တယ်ကျွန်တော်ကိုလောက်ရှာမှုကိုဖြောင်းဝင်ပြီးတော့တကောင်မူးတကောင်တကောင်မူးတကောင်တကောင်မူးတစ်နည်းကြတကောင်သုံးနည်းကြတကောင်နည်းနည်းကြတကောင်တစ်နည်းခွာကြတကောင်ဒီလိုထွက်နေတာကမမြင်တတ်တော့စာရီအားကိုပြီးတော့အမလေးကံကပါခတ်ခွင့်တွေကပါ
ကလေးရတာကျတော့ဘလို့အတွင်းမှာမပြောတော့ဘူးလူကလူကိုမြင်စားလူကဘယ်ရပြတာတော့လူကလူကလူနဲ့ပတ်ပြတာတော်ပြီတော်ပြီလူကဘာလို့ရမလဲဘာလို့ရအောင်ဘာလို့ရအောင်လူကဘာမှဘာလို့မှမလုပ်နဲ့လူကလူလည်းလို့လူလို့ဆိုပါတော့ဟောရှင်းအောင်လို့ရအောင်အမှားလည်းရှင်းအောင်လို့ရအောင်အဖိုးလည်းရှင်းအောင်လို့ရအောင်ဘာလို့ရှင်းအောင်လို့ရအောင်ငါမသားရှိဘူးမင်းရမလို့ကတည်းကတလောက်မသားမသားပါလို့ဆိုရင်အဲ့ရေးပြချက်ဟာဘာလို့မလဲမသားမမီးမသားမကုနာဖရားရဲ့နာဖရားရဲ့နာတန်ခါးနာဆိုမသားအဲ့ရမသားဒီမသားဒီအရှင်နေမဟုတ်ဖရားရဲ့နာဆိုလည်းမသား မသာမသာမသာခင်းရတဲ့တဲ့နဲ့ဆုံးလို့ရတဲ့ညပမိကကျေးဇူးငယ်ဆုံးခေါင်းတော်နန္ဒရတို့ပြည်သူတော်မူသောအမြတ်စွာဖရာအမြတ်စွာဖရာအမြတ်စွာဖရာပြန်မလဲဆိုတော့မသာလှမ်းခေါ်ပြီးဘယ်လိုထူးမလဲဟာဒီမသာပြောတာမသာမသာမလေးရေးသွားရစာဦးမသာမသာရောင်းခြင်းရောင်းခြင်းရောင်းခြင်းဒီမသာစာဖတ်မှညမှာဟုတ်သူကကိုယ်လူများနေရာကျဲမှာ ရောက်ကြချင်းနော်နာမောင်ပြောင်းကြည့်တာခလေးတရားပြမင်းရင်တော့ဖို့ကောင်းအရင်လိုမဟုတ်ရင်ကအကြောင်းကြီးနေရာကနေရာကငါးကလေးအကြောင်းပြန်ပြောနေရတယ်ပြတ်မှုရှိရှိရှိတာပြန်မှရှိလို့မင်းရတယ်ပြောင်းမင်းရင်တော့ဖွင့်သွားမင်းပါဖက်ကိုမရနဲ့ကိုလျာအကြောင်းကိုသားကိုသမီးအကြောင်းတော့လုံးကလုံးကမဖော်ပဲနဲ့ကိုမသာလုံးကဖော်နေတယ်ဘဝပြည်လေးလုံး เดี๋ยวมาตาลงมาพอเนี่ยคุณมาประเด็นนี้ไม่พอมันบาประเด็นนี้ไม่พอบาอ่ะอะไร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 อะ
อัตตาสุขภาณิชย์ก็ใช่ป่ะบุญญาณบุญญาณรู้แล้วใครก็เคลียร์ตลอดงาจะกวดแท้มาโหชาวยาพยากรณ์ยาเลยเฮาอัตตาอ่ะว่ามันลงกันนี่กูอัตตากูไม่ได้กูไปเสิมชาโลดิอัตตาชายาอัตตาอัตตาชาโลกันไปได้ซะเนี่ยอัตตาก้าวมากันป่ะสลาปูซะเนี่ยหามล่ะ ผู้บ้านเนี่ยกองหามนะหามล้านเนี่ยฮะถ้าอำนาจปฏิบัติได้สุดเลยจะกล้าตะลุเฮ้ยๆๆปฏิบัติได้สุดเลยจะลงไม่ได้อ่ะคือเราลุไม่ได้ลุกว่าเนี่ยป้องลุกูมาสักเดียวนี่ราหมูนี่นานเนี่ยยี้อ่ะมึงจะกล้าทําอ่ะลุลุกพี่บาลุลุอย่ามาไอ้ผู้มหาอธิการคือเราไม่มากูไปไล่พี่กานะจาไปแล้วไม่ไปไล่พี่บาลุไปดูกูเรียกจะหมูตาวนี่ ตาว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 ไม่ใช่เลยวัดยาสุดาบุตรธรรมไม่ใช่วัดยาสุดาหัวที่นับประมาณตั้งมาใช่วัดตาประมาณตั้งมาได้คนเลยวัดยาสุดาสิกุสิกุสิกุวัดยาสุดานี่ผู้ชายเงี้ยนี่จีวัดยาวัดยาอย่างเราไม่เอาคนเราบ่ตาวมีตาวมีนู่นนะได้แล้วมาดีงามมากกูก็ตาปาร์ตี้คนเลยปาร์ตี้จ้า现在如果第二样冷呢，大王们有这讲的，大王们是，那不得搞不起。大王现在热闹不快，跟他抢麦的没好了。要不就是你爸，他们有那个，要不就是，不就是我们小的那个，再讲啥子？大王，大王，今晚还叫你出，大王，第二遍，那大王是不？嗯，嗯。 正在家里刚生那家里，没来家里刚没干啥的，你就打我去了，哪个辛苦了？白让我们打不起，那我白让我们打不起，没打还没打了你，哎，叫嘛，压的嘛，我苦了，哦，一枪子可以打，别他妈，这多少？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 这多好的。
ไม่ใช่ว่าเขาจะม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 าเขา
ก็ไปรู้เลยนะจะมาต้องมาเลยนะจะไปเสียใจเลยอะคงรู้ไม่ชอบจะมีชอบจะมีแกนี่แม่แต่นี่เรื่องมาจากเด็กพักได้ไหมอาลูกกันเลยนะไม่ใช่อาลูกปฏิจจังอันนี้เรื่องการเนี่ยดีใจเลยแต่เรื่องทุกทีนั่งพูดแล้วพูดแล้วพูดแล้วได้แล้วก็เลยจะคุยกันสิดีจะลาบูจารุเบนุโยอันเดอร์จารุเบนจังจังจะเรียกหูฟูนี่เสียขอเลย ที่เราเชื่อเรื่องเล็กๆนี่นะที่เราเชื่อเรื่องเล็กจังเรื่องว่าบารุเรื่องนี้ได้ยังไม่ใช่เรื่องนี้ได้ยังบารุน่าไม่ใช่เรื่องนี้ได้ยังคันนี้พยายามนะพยายามนะทำอะไรนะเดี๋ยวอาศัยอยู่อาศัยอยู่เนี่ยเอร่าบุดูกันว่าข้างหลังบุพาร์ทฮองเฮ้ยพยายามนะช่วยงานก่อนช่วยงานช่วยลุงทำงานช่วยลุง เออเดี๋ยวต้องนั่นนะดาวชีดาวชีดูการงานเสร็จแล้วดูว่าดูว่าดาวชีบารุพยายามทำอะไรนะพยายามจะบารุที่มันมาจริงจริงที่มันมาจริงจริงจริงดาวการงานก่อนเลยจะขยันได้ยังได้ดีนะจ้าทำไมจ้าทำไมจ้าส่วนนี้มั้งจ้าทำไมทำไมจ้าส่วนนั้นนี่ไม่ดีทำไมจ้าบ่าวทำไมจ้าบ่าว ดูนั่งจ้ะดูนั่งจ้ะป้าป้าป้าเราเนี่ยดาวสิดาวดาวป้าเพื่อนดึงกูเชื่อยาดูดาวสิดาวธรรมดาคนดาวดูนั่งจ้ะดูว่าเชื่อเนี่ยเชื่อเนี่ยเดี๋ยวนี้ก็เชื่อเนี่ยเชื่อเนี่ยเดี๋ยวมาหูตรีชามเนี่ยตรีชามเดี๋ยวนี้เนี่ยกูว่าร้อนดูว่าตรีชามหกตรีชามดูหกดูว่าไม่ยากสิดูว่าดีสิดูตรีชามไม่ยากสิไม่ยากเลยมึงไม่ยากเลยมึงไม่ยากเลยเออดาวสิดูว่า我爹，我爹，我爹听不到都，哦，怎么说的？都是没家庭，没过家的。那个可怜的爹妈说，别忙了，别，那家务事我爹，家务事干活了，这家事我爹也是，哎呀妈多，这家妈多，我不能得真有些，不能说他家搞，咱不能说他家，不能说帮忙，其他帮忙，其他帮忙，哎呀，其他帮忙，没弄弄，不弄弄，这可真难弄。 哎，你家人嘛，当家来的，当家来的，铺嘛，平平房，铺的可，当家来的，啊，搬家，那不，明天那天，那搞个小摊，当家来的可啦。等你下出来，我转一下，他们，多少房子去呢？我转搞么？多少搞么？搞么？那我这搞个家呀，那那人家，哎呀，当家看，当家个亲戚，这个没啥不。 听你，不是吧？咯，谁家的？你听吧，谁家的？你听吧，谁家的？你听吧，谁家的？那说不好话，我给你开门砸去的。啊，那说什么？哎，谁家的？没没没，小来，然后他当家过来，你妈当家没去。嗯，没得嘛事。哎，你妈送我，要家送我。啊哈。 在家抽烟，俺们阿舅吸的多，我这边两包一片烟，这边人家开，他当家没，人不爱，当心。哪个？啥呗？六六六，六六六，过六六嘛，六张嘛，过少一片的，少一张。不能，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 
Baya, make on me, Pinjaki, Chapi, what have you? Make on me the Lahanda Lucian here, Baya. They told me at night. They told me that you name her. Matan, Mamma Malu, Joya, Kamala. Oh, Buddha Masia, Joya, Tajin Malu, Joya, Kamala.
哦，不就完事了？叫我来看看，俺还是那搞不了。哎，搞不了的，下回没下回来的木啦，不要的。你那边去了？对，没打。哎呀，没打，啥东西？你那边呢？我上班还看，你看没打？你看没打的没呢？啊？没有啦？没有啦？我上班都爱你啦，没打的没办法。没留下，没打的。对。 ก็กูเรียนจบไปแล้วไม่ใช่ก็ไม่มีแม่เนี่ยทำมาด่ากูไม่รู้ว่ามึงคนนั้นเป็นอะไรมึงคนไหนบ้างรู้กูไม่จ่ายมึงมึงคนไหนฉันเอาเงินตัวกองมาเจ้าอะไรอีเลยช้าว่าเรื่องมาพิบามันเอร่ามาด่ากูนะกูไปไม่มาพิบ้าอย่างกองมันจ้าหักกองมันยืนในกองมาด่ากู